ສຳບາຍດີພີ່ນ້ອງ FC ທຸກຄົນທຸກທ່ານພີ່ນ້ອງ, ພົບພໍ້ກັນຍາມສວຍໆ ພີ່ນ້ອງ. ນັ່ງເຝົ້າກ້າ ເຮັດແລ້ວກໍຂຶ້ນມາຢູ່ເລີຍເນາະພີ່ນ້ອງ. ຖຽງນ້ອຍ ເຮົາກໍໄດ້ມານັ່ງເຝົ້າກ້າພີ່ນ້ອງ. ແນມລົງໄປກ້າເຮົາກໍຂຽວ ແນມເຫັນລະ. ເຂົ້າຫວ່ານເຂົາເຈົ້າກໍຂຽວຄືກັນພີ່ນ້ອງ. ງົວເຮົາຍ່າງວືດໆໄປໃສ່ຢູ່ມື້ກີ້ນີ້. ງົວຄວາຍກໍເລີ່ມມັນລ້ຽງແລ້ວເດີບາດນີ້ພີ່ນ້ອງ. ຜູ້ເຈົ້າງົວຕ້ອງລ້ຽງ ກາງເວັນກໍໄດ້ ກາງຄືນກໍໄລ່ເຂົ້າມາຜູກ ເພາະວ່າລະດູການຜະລິດເຂົ້າມາແລ້ວເດ້. ຜູ້ຫວ່ານກໍຫວ່ານຫຼາຍແລ້ວ ເຂົ້າອອກເບິດແລ້ວ, ຜູ້ຕົກກ້າ ກ້າກໍຍາວແລ້ວເນາະ. ນ້ຳໃນໄຮ່ນາເຮົາຫຼາຍພີ່ນ້ອງ. ຕົກມານີ້ສີ່ມື້ແລ້ວຝົນ, ເຊົ້ານີ້ກໍຕົກພີ່ນ້ອງ, ນີ້ກໍຍັງຄຶ້ມໆຢູ່. ປຸກເສັດແລ້ວກໍຂຶ້ນມາຢູ່ເລີຍພີ່ນ້ອງ. ທຳງ່າຍໆ ພີ່ນ້ອງ, ມື້ດຽວສຳເລັດ. ຮ້ອງຕູບກໍໄດ້ ຮ້ອງຖຽງກໍໄດ້. ຖຽງນານ້ອຍພີ່ນ້ອງ, ຄອຍງົວ. ຕົ້ນໝາກມ່ວງກໍຢື້ເອົາກໍໄດ້ ກໍເຖິງ. ຕົ້ນໝາກສີດາເຮົາເອົາມາປູກໃໝ່ອີກ. ນ້ຳໜອງກໍເຄິ່ງໜອງແລ້ວພີ່ນ້ອງເອີຍ. ມື້ນີ້ເຈ້ຕວນມາໄລ່ງົວເມືອ ໄລ່ງົວເມືອລ້ຽງແລ້ວພີ່ນ້ອງ, ເພາະວ່າເຈ້ດຳລາວກໍຍາກເນາະ. ຍາມແລ້ງຍັງວ່າເຮົາບໍ່ໄດ້ລ້ຽງເດ້, ເອົາມາປ່ອຍນຳເຈ້ດຳກໍໄດ້. ແຕ່ວ່າຍາມຝົນນີ້ ຍາມມັນເຮັດນານີ້ ເອົາເມືອລ້ຽງເອງ ເພາະວ່າມັນຍາກເດ້, ລ້ຽງໃຜລ້ຽງມັນ. ຍາມແລ້ງກໍມາປ່ອຍໄວ້ໃຫ້ເຈ້ດຳຜູກເດ້ ຜູ້ ພີ່ນ້ອງ ຜູ້ ເຈ້ຕວນກັບຜົວເພິ່ນ. ດຽວເຮົາຊິຊູມໃຫ້ເບິ່ງພີ່ນ້ອງ. ນັ້ນແຫຼະນະ ເຈ້ຕວນກັບຜົວເພິ່ນພາກັນໄລ່ງົວເມືອແຫຼະ ນ້ອງແນງ ນ້ອງແນງ ເມືອລ້ຽງຢູ່ນາຫົວຄຳພຸ້ນແຫຼະ. ງົວເພິ່ນມີຈັກໂຕວະ? ສອງ ສີ່ ຫົກ ມີເຈັດໂຕເດີພີ່ນ້ອງ. ແມ່ນບັກໄກ່ທອງກໍຍ່າງນຳກົ້ນບໍ່ນະ? ແມ່ນບໍ່ວະ? ໄກ່ທອງບໍ່ແມ່ນເນາະ. ໄລ່ເມືອນາເພິ່ນພຸ້ນແຫຼະພີ່ນ້ອງ, ເພາະວ່າເພິ່ນກໍຕົກກ້າແຫຼະ. ແຕ່ບໍ່ທັນໄດ້ໄຖ ຮຸດເຮົາກໍຍັງບໍ່ທັນໄດ້ໄຖຄືກັນ. ກ້າຊິຍາວໆພຸ້ນແຫຼະ ຈັ່ງຊິໄຖ. ໄຖແລ້ວສີ່ຫ້າມື້ແລ້ວກໍດຳເລີຍເດ້ພີ່ນ້ອງ. ໄຖກົບຫຍ້າໄວ້ໃຫ້ຫຍ້າຕາຍ. ໄລ່ງົວເມືອແລ້ວ. ເອົາສາດມາປູນັ່ງພີ່ນ້ອງ. ບັດເຮົາຢ່ານັ່ງ ເຮົາກໍກູ້ຂຶ້ນໄວ້ໃນເທິງນີ້ເລີຍ. ຖຽງນ້ອຍ. ຍ່າງລົງໄປເບິ່ງກ້າພີ່ນ້ອງ. ບັນຍາກາດແບບນີ້ເຮັດວຽກມ່ວນເດ້ພີ່ນ້ອງ, ບໍ່ມີແດດ ປານຄັນໄຮ່ຄັນນາ. ເຮັດຫຍັງກໍແລ້ວເນາະ ກໍແລ້ວແຕ່ ເພາະວ່າອາກາດດີ. ໄຖຮຸດນາກໍຊິໄຄແດ່ພີ່ນ້ອງ ມັນບໍ່ແດດ. ແຖວນັ້ນນ້ຳຫຼາຍພີ່ນ້ອງ ເພາະວ່າມັນນ້ຳຕະຄອງໄຫຼລົງມາເດ້. ຊິຫວ່ານເອົາອີກສອງຕານະພີ່ນ້ອງ ສອງໄຮ່ນີ້ ເຂົ້າສອບໜຶ່ງ ເອົາເຂົ້າປູລຸງກົມມາສອບໜຶ່ງພີ່ນ້ອງ ເຂົ້າເຕ້ຍແດງ ອັນນີ້ເປັນເຂົ້າເຕ້ຍຂາວນີ້ ແມ່ດີແທກເປັນຜູ້ຫວ່ານໃຫ້ນີ້ພີ່ນ້ອງ. ສາມໄຮ່ນີ້ເຮົາຫວ່ານເອງ ຖີ່ເຕີບຢູ່ພີ່ນ້ອງເອີຍ. ນົກຫຼາຍມາກິນເຂົ້າພີ່ນ້ອງ ນົກກະປີດລົງມາກິນເຂົ້າ ເຂົ້າຕະກ້າ. ເຫັນບໍ່ພີ່ນ້ອງ ເຂົ້ານາຫວ່ານເຂົາເຈົ້າ ຜູ້ ນານາຍລີ ຂຽວ ກ້າລຸງກົມກະແນມໄປກະເຫັນນະພີ່ນ້ອງ ເຫັນບໍ່ ຢູ່ທາງເຮືອນຫຼັງນັ້ນ ຂຽວເລີຍ ໃຫຍ່ກວ່າຂອງເຮົາ ຂອງລາວຕົກກ່ອນປະມານ 4-5 ມື້ພຸ້ນຈັກ. ລູກຊາຍໄປວັນທີເທົ່າໃດ? ວັນພຸດບໍ? 5-6 ມື້ແລ້ວເດ້ພີ່ນ້ອງ ໄປທຳງານ. ສວຍໆເລີຍ ເລີ່ມງົວເລີ່ມມາແລ້ວພຸ້ນ. ທົ່ງນີ້ເຂົາເຈົ້າກໍຊິຫວ່ານຄືກັນນີ້ ບໍ່ໄດ້ເຮັດມານີ້ຈັກແມ່ນຈັກປີ 4-5 ປີພຸ້ນພີ່ນ້ອງ ທົ່ງໃນຕິດຂອງເຮົາ ປີນີ້ເຂົາເຈົ້າຊິມາຫວ່ານ. ພາບບັນຍາກາດພີ່ນ້ອງ ຄຶ້ມໆ ຝົນຕົກລິນ ເຫັດກໍສະໝ້ອຍເລີຍພີ່ນ້ອງ ເຮົາບໍ່ໄດ້ພໍໝູ່ປີນີ້ນະ ຊຸດຕຳບິດນີ້ມັນອອກຕຳບິດ ເຮົາບໍ່ທັນໄດ້ຈັກເທື່ອເດ້. ສາຍໄຟຜ່ານນາ ລັດເຂົ້າບ້ານເລີຍ ບໍ່ໄດ້ໄປຕາມທາງເດ້ພີ່ນ້ອງ ສາຍໄຟກໍໄດ້ລັດທົ່ງນາຄົນ. ຂອງເຮົາກໍຊິງາມແດ່ຢູ່ດອກ ເບິ່ງອັນ ເພາະວ່າມັນມີຝຸ່ນເດ້ ຝຸ່ນບ່ອນໂຕເຮົາມາໃສ່ໝາກກະໂພດ ໃສ່ໂມນະພີ່ນ້ອງ ແກ່ລົງມາສອງລົດໄຖພຸ້ນ ສອງສາມລົດໄຖພຸ້ນໃດ໋ ທາງໃຕ້ເຂົາໄຖຫຸດນາແລ້ວ ຄືນາລຸງດອນ. ແນມຂຶ້ນເຫັດຕ້ອງອອກຢູ່ພີ່ນ້ອງ ສ່ຳຖຽງນາເຈ້ຕ້ວນ ຖຽງນາເຮົາ ເອົາໄວ້ຢູ່ບ້ານກໍປວກຂຶ້ນ ເລີຍພາກັນມ້າງມາເຮັດຖຽງນານ້ອຍ ພໍໄດ້ເຝົ້າກ້າ. ແມ່ດີແທັກກໍຫາສັບໜໍ່ໄມ້ຕົ້ມ. ຈາກກໍເຮົາພີ່ນ້ອງ. ເກັບພາບໄວ້ພຽງເທົ່ານີ້ເດີພີ່ນ້ອງ ຝາກກົດໄລ ກົດແຊ ກົດຕິດຕາມຊ່ອງພໍ່ດີແທັກແດ່ເດີ ເພື່ອເປັນກຳລັງໃຈໃຫ້ເຮົາສູ້ຕໍ່ພີ່ນ້ອງ. ພໍ້ກັນຄລິບໜ້າ ສະບາຍດີ.